རྩེ་ཚང་བློ་བཟང་དཔལ་ལྡན་མཆོག་ནི་ཕྱི་ལོ་1938ལོར་མཚོ་སྔོན་ཞིང་ཆེན་རྨ་ལྷོ་རོང་བོ་སྡེ་བདུན་གྱི་ཐེམ་བུ་ཞེས་པར་སྐུ་འཁྲུངས། ཕྱི་ལོ་1951ལོར་གདན་ས་ཆེན་པོ་འབྲས་སྤུངས་སུ་ཕེབས་ཏེ། ཐུན་མོང་དང་ཐུན་མོང་མ་ཡིན་པའི་རིག་གནས་ལ་སློབ་གཉེར་མཛད། ཕྱི་ལོ་1979ལོ་ནས་ཀན་ལྷོ་ས་ཆ་ལ་སློབ་གྲྭའི་དགེ་རྒན་གནང་སྟེ། སློབ་མ་ཁྲི་སྟོང་མང་པོ་གསོ་སྐྱོང་གནང་བ་སོགས་མི་རིགས་སློབ་གསོ་ལ་མཛད་རྗེས་རྨད་དུ་བྱུང་བ་བཞག། ཚངས་སྲས་བཞད་པའི་སྒྲ་དབྱངས་དང་། དགེ་ལྡན་གྲུབ་མཐའ་འཇམ་མགོན་བསྟན་པའི་མཛེས་རྒྱན་ཞེས་པ་སོགས་གསུང་རྩོམ་མང་པོ་སྤེལ། དེ་རིང་བྱམས་པའི་ཁ་བརྡ་ལེ་ཚན་ཆེད་དུ་ཀན་སུའུ་ལན་གྲུ་ལ་སོང་ནས། ཀན་སུའུ་མི་རིགས་དགེ་འོས་སློབ་གྲྭ་ཆེན་མོའི་དགེ་རྒན་ཆེན་མོ་ཨ་ལགས་བསེ་ཚང་ལགས་དང་མཉམ་དུ་ཁ་བརྡ་བྱ་རྒྱུ་ཡིན། གཟིགས་མོ་ལྷན་རྒྱས་སྐུ་ཁམས་བཟང་། དུས་ལྟར་བྱམས་པའི་ཁ་བརྡ་ལེ་ཚན་ལ་གསན་གཟིགས་གནང་བར་དགའ་བསུ་ཞུ། དེ་རིང་ང་ཚོས་ཨ་ལགས་བསེ་ཚང་རིན་པོ་ཆེ་དང་མཉམ་དུ། དེ་ནས་ཨ་ལགས་རིན་པོ་ཆེ་གིས་བོད་ཀྱི་སློབ་གསོ་གནང་སྟངས་ཀྱི་སྐོར་ནས། དེ་ནས་བཀའ་འདྲི་ཁ་ཤས་ཤིག་བཟོ་གི་ཡིན། རིན་པོ་ཆེ་ལགས་བཀྲ་ཤིས་བདེ་ལེགས། རེད། ང་ཚོ་ནི་ཁམས་པའི་བརྙན་འཕྲིན་ཁང་གི་ཡིན། ཁམས་པའི་བརྙན་འཕྲིན་ཁང་ཕ་ཡུལ་དཀར་མཛེས་རེད། དཀར་མཛེས་རེད། དེ་ནས་ང་ཚོ་ཆུང་ཆུང་ཟེར་གི་ན་ཡང་ང་ཚོ་སློབ་གྲྭ་འགྲོ་དུས་སྐབས་སུ་ལ་རྒན་ལགས་ཀྱིས་བརྩམས་བཞག་ཅིག་གི་ཚངས་སྲས་བཞད་པའི་སྒྲ་དབྱངས་ཐེངས་མ་མང་པོ་སློབ་སྦྱོང་བཟོ་མྱོང་། རེད། ད་དེ་རིང་ང་ཚོའི་གི་ལན་གྲུ་ནས་རྒན་ལགས་སྐུ་དངོས་སུ་མཇལ་རྒྱུ་བྱུང་བ་ངོ་མ་ཧ་ཅང་དགའ་པོ་བྱུང་། ད་རྒན་ལགས་ཀྱིས་སྐབས་དེ་དུས་ཚངས་སྲས་བཞད་པའི་སྒྲ་དབྱངས་དེ་དུས་བྲི་དུས་ཅི་འདྲ་བཟོ། དེ་དུས་ནམ་ཟིག་བྲིས་ཡ་ན་གི། ད་ལྟ་གི་རྒྱུ་མཚན་ཁ་གི་རགས་རིམ་ཙམ་ཟིག་བཤད་ར། ལགས་སོ་གི། ཚངས་སྲས་བཞད་སྒྲ་གི་རྒྱུ་མཚན་བཤད་ན། ད་དང་དུ་ང་ལ་སློབ་མ་དགེ་རྒན་སློབ་ཁང་འདི་ད་ང་དེ་རིང་ལོ་ཧོན་ད་ཆུང་གི། ལོ་45གི་བར་དེ་རེད། ལགས་སོ། 85ལོ་ལ། ཡ། ང་དང་དུ་སློབ་རིག་ད་ཚོ། ཡ་ལགས་སོ། ང་རང་གི་ལོ་11ཡར་མར་བར་དེ། གི། དེ་རིང་དགེ་ལགས་འདི་ཀ་སང་ཟེར་ངའི་དགེ་རྒན་ཟེར། ལགས་སོ་གི། ང་དང་དུ་ཀློག་སློབ་ནོ་དགེ་རྒན་རེད། གི། དེ་འདི་འདི་གི་ལམ་ནི་ད་ཁ་སང་ལམ་ནི། དེ་ནས་ད་སྦྱངས་པ་ཆེ་ཟིག་མ་ཡེད་མ་ཐུབ་ནི། དྲི་མ་ཏོག་ཙམ་མ་གཏོགས་སྦྱངས་པ་ཡེད་མ་ཐུབ་ནི། དེ་ནས་ད་ཡར་ད་80གི་ལོར། 80གི་ལོར་ད་ཡར་ང་གྲུབ་ཐོབ་ཕྱོགས་ཟེར། ཡ། གྲུབ་ཐོབ་ད་ཡིན་རྒྱུ་སི་ཏི་ནང་ཕྱོགས་ཟེར། ཡ། ད་སི་ཏི་ནང་མི་འགྲོ། ད་ང་འདི་ལུང་ཚོང་ཧྲ་གི། ད་དེ་ད་ཚོ་ལུང་ཚོང་སློབ་ར་འདུག་གི། ད་གྲོང་ཁྱེར་དེ་ཡིན་ཟེར་ན་ད་ང་ར་དེ་བསྡད་གི་ཟེར། གི། དེ་དེ་ཟེར་ད་ང་ཧ་སིར་ཟླ་བ་བརྒྱད་གི་ཚེ་ག་ཟིག་མ་སོང་། ཨོ་རེད། དེ་ནས་ད་ཟ་མ་གི་ཐེ་བ་སྒོར་མོ་30། ཨོ་རེད། སྒོར་མོ་30 དེ་ཁ་ཅིག་ཐུང་ཀྲིན་ཕུག་གི་ཐེབས་གི་འདུག། ཡ། ཟླ་ཕོགས་འདྲ་པོ་རེད། ཟླ་ཕོགས་འདྲ་པོ། གི། དེ་ཕྱིན་ད་ལུང་ཚོང་དེ་དེ་ཉིན་ཚིག་དེ་ང་ལ་བུ་ལང་ཞག་ཁ་ཞག་ཁ་ཤ་འདི་སོང་། དེ་ན་ང་ཆེ་གི་ངོ་ཤེས་ཟིག་ག་ད་འདི་པཎྜི་ཏ་ཟིག་ལས་བྱེད་པ་ཟིག་ཡོད། ཨོ་ལགས་སོ། ང་མ་ངོ་ཤེས། དེ་མོ་དེ་ང་ཐུག་དང་། ཡ་གི། དེ་ད་ང་རྒྱུ་མཚན་ཁྱོད་གང་ན་ཟེར། ང་ད་འདི་ན་ཁྱོད་སི་ཏི་ནང་མ་སོང་ནི་ཟེར། ང་སི་ཏི་ནང་མི་འགྲོ་ཟེར། ཡ་གི། དེ་ད་ཁོ་ག་ནི་ན་民族སློབ་གྲྭ་ཟེར། མི་རིགས། 民族学院ཟེར། ཀན་ལྷོ་ལ། ཀན་ལྷོ་ན། ཡ་གི། དེ་མོ་གི་དགེ་རྒན་སློབ་གྲྭ་ཟེར་བ་ན། ཡ་གི། དེ་འབྲིང་རིམ་སློབ་གྲྭ་རེད། ཡ་གི། དེ་ནང་ཅིག་ཡོང་ན་ཨ་གི་དུ་ཟེར། ཡ་གི། དེ་ལོ་དེ་ཟླ་བ་བརྒྱད་པ་ཟླ་བ་དགུ་ནང་། ལགས་སོ་གི། ཟླ་བ་དགུ་ནང་ད་ང་ཡར་ཧ་ཚོ་ཡར་ང་ཚོ་ཡར་ཧ་ཚོ་སོང་ནས། ཧ་ཚོ་སོང་ནས་ད་སློབ་གྲྭ་ནང་དེ་སོང་ནས་ད་ཁི་ཆོའི་ཞོ་ཀྲང་ར། ཞོ་ཀྲང་གི་མྱིང་ང་ཤིན་ཧོང་རེད། གི། ཧོང་བཀྲ་ཤིས་ཟེར། གི། ཧྲུའུ་ཅི་མྱིང་ང་པཎྜི་ཏ་ཟེར། ད་དེ་གཉིས་ཀ་རེད། དེ་གཉིས་ད་ཁྱོད་འདི་ནས་འདི་ར་ད་འུ་ཆོ་ཞྭ་མོ་ཧ་ཞོ་གི། ཡ། འུ་ཆོ་འདི་ཤི་པ་དང་འདི་ད་འུ་ཟེར་ཆོག་གི་མ་རེད་ཟེར། ཡ། ད་འུ་ཁི་ཚོ་དང་ཟ་འོག་ནས་ཁྱོད་ལ་སྤྲད་ཆོག་གི་མ་རེད་ཟེར། ཡ། ད་ཁྱོད་ད་འུ་ཚོ་ཁ་ཐེབས་ཟ་ཆོག་སྒོར་མོ་100རེ་ཡོད། འཚོ་བའི་ཁ་ཏ་སྒོར་མོ་100རེ་ཡོད། ཨོ་ལེ་ཨོ་ལེ། ཡ། ཁྱོད་འདི་ནས་དེ། ལས་བྱེད་པ་དགེ་རྒན་ངོ་མ་ནི་མེད། ཏོ་ཏོ་མིན། ཡ། ཨོ་དེ་འདྲའི་ཅན་ད་ཁི་ཚོ་ད་འུ་སྐྲག་གོ་གི། སྐྲག་གི་ཡོད། སྐྲག་གི་ཡོད་རེད་ཡ། 80རེད། དེ་ད་ང་ཆོག་གི་ཟིན་ཏེ་ད་དེ་འདྲ་ཁང་པ་ཟིག་ཤེས་ནས། ཡ། དེ་ད་ངས་པ་ཡི་ཉིན་གི་ལོ་གི། 81ལོ། 81ལོ་གི། ལགས་སོ། དེའི་སློབ་མ་དེར་མྱིང་ང་པ་ཡི་པན་ཟེར། ཡ། དེ་ང་སྤྲད་ལེ། འཛིན་གྲྭ་གཅིག། འཛིན་གྲྭ་གཅིག། ཡ་གི། དེ་མགོ་ནས་བ་རེད་དེ་ཚོ་ཡི་གེ་འདྲ་ཟེར་ད་ཅི་དེ་ཤོར་གི་དེ་ད་ཁི་ཆོ་དགེ་རྒན་ཆོ། ཁོང་ཚོ་སྙན་ངག་ཟིག་ཅན་ཤེས་ཟེར། ད་དེ་སྐབས་དེ་ལ་སྙན་ངག་དཔེ་ཆ་ལག་ག་གཏན་ནས་ཡོང་གི་མི་འདུག། ད་སོ་མ། དེ་རེད་དེ་རེད་དེ་རེད། གཏན་ནས་ཡོང་གི་མི་འདུག། དཔེ་ཆ་ར་དཀའ་མོ་ཡིན་གྱི་ར་གི། དཔེ་ཆ་ལག་ཞེ་དྲག་དཀའ་མོ་རེད། ཡ་གི། ད་ཞེ་དྲག་དཀའ་མོ་རེད། དེ་སྐབས་དེ་འོ་དེ་ཡང་སྲིད་རྒྱལ་ལ་ཟིག་དེ་སྐབས་དེ་དཔེ་ཆ་ལག་ཡོང་ད། རྒན་ལགས་ཡང་སྲིད་རྒྱལ་ལ་ཅིག་རྩ་རྒྱལ་ལ། དེ་སྐབས་དེ་དཔེ་ཆ་ལག་ཡོང་ད། ལགས་སོ་གི། དེ་ད་ཡང་ཅིག་རྒྱལ་ལ་ཟིག་གནང་སྟེ་བོད་མཁས་གི་དཔེ་ཆ་ཟིག་དེ་འདྲ་ལག་ཟིག་ཡོང་། ད་དེ་གཉིས་ཀ་བསྒྲིགས་ནི། དེ་ཐོག་དེ་བཤད་ནི། དེ་བཤད་ཞོར་ར་ད་དེ་ཞིག་བྲིས་ནི། ཡ། དེ་བཤད་རྒྱུ་དང་གི་ཞིག་བྲིས། དཔེ་ཆ་རེད། དེ་འབྲི་འབྲི་གི་ད་ང་མ་ས་ད་སངས་རྒྱས་བསྒྲགས་ལོ་ཁོ་མོ་དེ་རེད། དེ་སུ་བཤད་ཞོར། ལགས་སོ་ལགས་སོ། རྒན་ལགས་ཐོག་མ་ལ་དགེ་རྒན་བཟོ་འགྲོ་དུས་དཔེ་ཆ་གཞན་དག་ནི་མེད། སློབ་མ་ཚོ་ལ་ཁྲིད་དགོས་ཀྱི་གི་ད་ང་ཚོ་སློབ་ཁྲིད་གྲ་སྒྲིག་འདྲ་བོ་རེད་བ། དེར་དེར་དེར་དེར། ཡ། དེ་གན་ནི་ད་81ལོ་ནས་རེད། ངས་ད་གན་བྱས་ནི་རེད། ད་དེ་ད་དཔེ་ཆ་ར་དེ་མོ་གཏན་ནས་ཡོད་མ་རེད། ཡ། སངས་རྒྱས་བསྒྲགས་འདྲ་དེ་འདྲའི་ཟེར་དེ་མ་ཟེར། ད་དེ་ནས་རེད། ད་ཤ་ཡི་ཆོ་ད་སློབ་སྦྱོང་ར་དེ་མོ་བྱས་ནས་འཛིན་གྲྭ་པཎ་ཞིག་ངེས་སོང་། པ་ཡི་པཎ་ཞིག་ང་མ་མཐར་ཕྱིན་འདྲ་བར་དུ་སློབ་གྲྭ་རེད། ཨོ་རེད། 81ལོ་པཎ་ཆེན་རིན་པོ་ཆེ་ཕེབས་དར། ལགས་སོ་གི། ཁྱེད་པཎ་ཆེན་རིན་པོ་ཆེ་དེ་ཕེབས་ན་ང་ཚོ། ཁྱོད་ཚོ་སློབ་གྲྭ་ནང་ལ། ཨོ་ལེ་ཨོ་ལེ། ཡང་གི། ཡང་སི་ནང་ཆོས་ཀན་ལྷོ་པཎ་ཆེན་རིན་པོ་ཆེ་ཕེབས་ནི། དེ་ནས་ད་85ལོ་དེ་ད་པཎ་ཆེན་རིན་པོ་ཆེ་ང་ད་སོང་ད་ཕེབས་ཁ་ད་ཁོ་ཁྱོད་ད་གི་པེ་ཅིན་ན་ཤོག། པེ་ཅིན་ན་ཤོག། ཁོ་རོགས་རེ་ཡེད་དགོས་གི། ཡ། དེ་རིང་ད་སོ་ཁྱོད། ཨོ་པེ་ཅིན་མཐོ་རིམ་ནང་བསྟན་སློབ་གྲྭ་རེད། ཨོ་ལེ་ཨོ་ལེ། ཡ། དེ་རིང་ད་སོ་ནང་བསྟན་སློབ་གྲྭ་བཙུགས་ཡོད་མ་རེད། ཨོ་བཙུགས་ཡོད་མ་རེད། བཙུགས་ཡོད་མ་རེད། ཡ། ཁོང་རིག་གི་ཡོད་ཀ་པཎ་ཆེན་རིན་པོ་ཆེ་ཁྱོད་པེ་ཅིན་ན་ཁྱེད་ཆོ་ཏེན་ཧྭ་གཏོང་བ་དེ་དུས་ཁྱོད་པེ་ཅིན་ན་ཤོག་ར་ང་ཏོ་བྱ་བ་རོགས་རེ་ཅི་ཡོད་གི། ལས་ཀ་ཡོད་གི། ཨོ་ཡོད་གི། དེ་ལས་ཀ་ཡོད་གི། ཡ་གི། དེ་ངས་ལགས་སོ་ཞུས་ནས། དེ་ནས་ད་ང་85ལོ་ཀན་ནང་གི་ད་སྐབས་ཀྱི་ད་ཀན་ནང་གི་民族师范学院། ཀན་ནང་གི་དེ་རང་ཀན་སུའུ་ཟེར་民族师范学院ད་དུང་ཀན་ནང་ན་ནོར་མོ། རེད་རེད་རེད་རེད། ཨོ་ང་ཚོ་དེ་ཡང་民族师专ཟེར་ན། ལགས་སོ་གི། ད་པང་ཁའི་བཏང་ལ། ལགས་སོ་གི། དེ་སྐབས་དེ་ད་ང་ཚོས་དེ་གཙོ་བོ་ང་ཡིན། དེ་ད་ཨོར་ཀི་ང་ཚོ་ར་མཉམ་དུ་ར་བཙོན་ཁང་ནང་གི་དེ་བླ་བྲང་གི་གང་གི་ངོ་ན་ཡང་བཞག་པ་ཚོ་དྲུང་ཡིག་ཡིན། དེ་མ་གི་ཟིག་ཡང་མ་ལུམ་ཟིན་ནི་རེད། དེ་ད་དེ་མོ་ང་ཚོ་སྐོར་ཟིག་གི་ཡ་ར་ད་ག་འདི་ན་བ་གི་ད་ཤོ་ཟིག་བ་གི་མེད་གི། ག་ནང་གི་དྲུག་གི་ཚོང་ཚོ་ཟིག་དྲུག་དང་ད་བ་གི་ཡ་ར་ད་ཤོ་ཟིག་སློབ་མ་ཚོ་འཇོན་མི་ཐུབ་གི། རྒྱ་ཡིག་གཅིག་མི་འཕྲོད་གི། བོད་ཡིག་གི་བ་གི་ང་ཚོ་དེ་ནས་ད་ཤོ་ཟིག་ཤི་པའི་མེད་འདྲི་གྲོང་མིན་ད་ན་རྒྱུག་མི་འཕྲོད་གི། རྒྱུག་མི་འཕྲོད་གི། ཡིན་གཅིག་མིན་གཅིག་རང་གི་ས་གནས་ལ་རང་གི་ས་གནས་ལ་སློབ་གྲྭ་ཆེན་པོ་ཅིག་ཡོད་གི་དེ། ཨོ་ལོ། སློབ་གྲྭ་ཆེན་པོ་ཅིག་དགོས་གི། ངེས་པར་དུ་ད་ཅིག་དགོས་གི་ཟེར། མང་ཚོགས་ཀ་ར་རེ་བ་ཆེ་གི། དེ་ཟིན་ནས་ད་ཡར་ཧྲིན་གང་གི་གང་中央教育部ར་དེ་ད་ཧྲིན་གི་གང་གི་教育厅ན་ཡི་གེ་མང་བོ་ཞིག། ཨོ་སྙན་ཞུ་ཡི་གེ་རེ་ཞུ་ཡི་གེ་མང་པོ་བྲིས་ཡང་གི། ཀྲིན་ཤི་གི་ཐོག་གི་ཡར་ཧྲིན་ཆིན་ཡར་ཡང་ཀྲིན་ཤི་གི་བསམ་ཚུལ་བཤད། རིན་བདག་གི་ཐོག་གི་བཤད། དེ་ཚོ་ང་ཧྲིན་ཀྲིན་ཤི་བུ་ཡིན་ཟེར། ལགས་སོ་ལགས་སོ། དེ་ཡང་རིན་བདག་གི་ར་ནང་དེ་ར་དེ་གི་བསམ་ཚུལ་དེ་གི་བཤད་ལེ། དེ་བཞིན་དུ་དེའི་ལོ་དེ་ཕི་ཁ་ཡི་དང་། ལགས་སོ། ཀྲུང་དབྱང་གི་ཕི་ཁ་བྱས་ནས་ད་དང་ཀྲུང་ཁུ་ཏོ་ཟེར་མ་ཏོ་གང་གི་ཀྲུང་ཁུ་ཟེར་མཁན་ཤེས་ཟེར་ནས། ད་གང་སུ་民族师范师专དེ་རེད་ཡ། 师专དེ་ཕི་ཁ་བྱས་ནས། དེ་ད་དེ་བཞིན་དུ་ཞིང་ཆེན་གི་འདི་教育厅གི་དེ་ང་དེའི་དང་དེ་གི་དང་། དེ་ཡང་དེ་85ལོ་རེད། ལགས་སོ་གི། དེ་ཡང་དེ་གི་副校长ཞིག་ཤེས་ཟེར། ངོ་ད་དེ་ར་དེ་གི་ད་校长གཙོ་བོ་མོ་ལན་ཀྲུའུ་གི་རྒྱ་ཟིག། དེ་ད་ང་ཚོའི་ཀན་ཏིང་གི་འོག་གི་ཧྲུའུ་ཅི་ཟེར་ང་ཚོ་ཉིན་གོ་གསུམ། ད་གི་ཐོག་དེ་ཡིར། དེ་ཕྱི་ནས་85ལོ་དེ་བྱས། ད་དེ་ནས་ངས་དེ་གཉིས་ཀ་ཕར་ཚུར་གཉིས་ཀ་ཅིག་བཤད་ཁ་བྱས་ནས། ད་གཙང་བོད་ཡིག་ཆེན་པོ་དེ། དེ་རེད། བོད་ཡིག་གི་གཙོ་བོ་བཟོ་རྒྱུ་སློབ་གྲྭ་ཆེན་པོ་ཅིག་བཙུགས་ཐུབ་རྒྱུ། དེ་ཕྱི་ནས་85ལོ་ད་ཡར་གི་ཁང་པ་སོང་ད་ང་ཚོ་ཧ་ལམ་ད་ཡར་སྤོར་དང་། ཡར་ད་གི་ཡོད་སོ་གི་ན་པོ་རེད། དེ་ཡང་ད་གི་ད་དེ་སྐབས་དེ་སློབ་མ་300ར་ཅིག་གི་དང་དུ། དེ་རེད་དེ། གི་དང་དུ། ད་དངོས་སུ་བཙུགས་བཏང་ནི་རེད། དེ་རེད་དེ་རེད་དེ་རེད། རེད་རེད། ད་སྐབས་དེ་དུས་ལ་པཎ་ཆེན་རིན་པོ་ཆེ་གི་རྒན་ལགས་པེ་ཅིན། ང་ཚོའི་རྒན་ལགས་ཀྱི་རྣམ་ཐར་ལ་ཅིག་བལྟས་པ་ཡིན་གོ། དེ་ནས་པཎ་ཆེན་རིན་པོ་ཆེ་གི་པེ་ཅིན་ལ་ཕེབས་ན་ཡང་ད་རྒན་ལགས་ཀྱིས་ཟེར་ན་ད་གནས་སྐབས་པེ་ཅིན་འགྲོ་གི་མེད། དེ་ནས་རྒན་ལགས་སྔོན་མ་ལ་དེ་ནས་སི་ཁྲོན་ནང་ལ་ཡོང་ན་རྒན་ལགས་དེ་འདྲ་གི་པེ་ཅིན་ལ་ཡང་མི་འགྲོ། སི་ཁྲོན་ནང་ལ་ཡང་མི་འགྲོ། དེ་འདྲའི་གི་དགེ་རྒན་ཅིག་བཟོ་དགོས་ཀྱི་གི་དེ་ག་རེ་ཅིག་ཡིན་ནམ། རེད། མི་མང་པོ། ད་ཡིན་རྒྱུ། དགེ་རྒན་དེ་རྩ་ཆེ་བོ་རེད་དེ། དགེ་རྒན་དེ་ཡིན་རྒྱུ་དེ་སྐབས་དེ་ཧ་ཅང་གི་ང་ཚོའི་ཀན་ནན་དུ་ད་ཕལ་ཆེར་བོད་སྐད་དེ་འདྲ་ཤེས་གི་མི་འདུག། དེ་ནི་ད་ང་ཚོ་ད་ལས་ར་པཎ་ཆེན་རིན་པོ་ཆེ་ང་ཚོ་ད་སློབ་གསོ་གནང་ནི་ད་ང་ཚོ་མ་ཀ་སུ་པཎ་ཆེན་རིན་པོ་ཆེ་ཡིས་ང་ཚོ་དཀར་མཛེས་ཁམས་པ་རིགས་རེ་ཕེབས་ན་དཀར་མཛེས་སོང་ན་དེ་ད་ང་ཧ་ད་ང་ལབ་པ་ནང་དུ་བཟུང་། ད་སྒེར་ཨ་ལགས་ཡིན་ན་81ལོ་ནས་ད་ལྟ་བར་ལ་མི་ཚོ་ལོ་ ཕལ་ཆེར་30། ད་དེ་མ་ཟེར། 35 ཅིག་དགེ་རྒན་བྱས་དེ་མ་ཟེར། དེ་མ་ཟེར་ཡིན་ནས། དེ་བྱས་ནས་ད་བོད་ཡིག་དེ་ཧ་ཅང་གི་དེ་རྩིས་འདང་ལ་ཧ་ཅང་ཆེ་གི། དེ་རེད། དེ་གི་ལྷག་པར་དུ་རང་གི་བོད་དེ་དྲི་མ་ཤ་ཚ་གི། རང་གི་བོད་མི་རིགས་དེ། བོད་མི་རིགས་ཟེར་ན་བོད་མི་རིགས་དེ་ཁ་གི་ཡིན་ད་མིན་ད། བོད་མི་རིགས་དེ་ད་ཁོ་ཧ་གི་སོང་ར་ཡིན་ན་མི་རིགས་རྗེས་ལུས་རེད། མི་དྲང་མོ་མི་རིགས་མི་འདྲ་བ་ཟེར། ལགས་སོ། རེད་དྲ་ཁ་སོ་ད་ཡོན་ཏན་མེད་སོང་ཞིང་མ་ཤེས། ད་ཁ་གི་ད་ཧ་གི་དྲི་མ་ཟེར། དཔལ་འབྱོར་ན་གོང་འཕེལ་འགྲོ་ཐུབ་གི་མི་འདུག་རིག་གནས་ཆུ་ཚད་ན་ར་དམའ་གི། དེ་རེད། དེ་རེད། ད་བྱ་བ་པཎ་ཆེན་རིན་པོ་ཆེ་དེ་སོང་ན་ར། པཎ་ཆེན་གི་གོང་མ་ཁོང་རིགས་གི་གོང་མ་དེ་རྒྱ་གར་ཕེབས་ན་ར། རྒྱ་གར་ཁོང་རིགས་གི་དེ་སོང་ད་ཁོང་རིགས་གི་ཞབས་ཕྱི་སུ་ད་པ་ཟེར་བ་འདི་དེ་ཁོ་དབྱིན་ཡིག་སློབ་རྒྱུ་ཟེར། ཡ། དབྱིན་ཡིག་སློབ་ལེ། དབྱིན་ཡིག་སློབ་རྒྱུ་ཟེར། ཡ། དེ་པཎ་ཆེན་རིན་པོ་ཆེ་ཡར་དུ་སོང་དབྱིན་ཡིག་གི་དགེ་རྒན་གདན་དྲངས་འདི་དབྱིན་ཡིག་ཟིག་སློབ་ཏུ་ཟེར། ལ་སོགས་ན་ཁྱེད་རང་གི་མིང་ཡིག་བྲིས་ཏེ་ཟེར། ཁྱོད་རང་གི་བོད་ཡིག་གི་མིང་ཡིག་བྲིས་ཁྱེད་འདྲ་མི་ཤེས་ཟེར། ཡ། ཁྱེད་བོད་ཡིག་ཤེས་ཁྱེད་བོད་ཡིག་མི་ཤེས་ཏེ་ཟེར། ཡ། ད་དེ་གང་གི་དབྱིན་ཇི་དེ་ཁྱོད་བོད་ཡིག་མ་ཤེས་ཤིང་ང་ཡི་གེ་སློབ་གི་མ་རེད་ཟེར། ཁྱོད་ཚོ་རང་གི་མི་རིགས་ཀྱི་ཡི་གེ་མ་ཤེས། ང་ཚོ་ཅི་གཞན་པ་མི་རིགས། གཞན་པ་མི་རིགས་ཀྱི་ངས་དབྱིན་ཇི་ལྷག་གི་མེད། ད་ང་ཚོ་ཡིན་ན་ངོ་རིས་ས་རེད་ཟེར། ད་ང་ཁྱོད་ངོ་མི་ཚ་ང་དགེ་རྒན་འདྲ་ངོ་ཚ་གི་ཟེར། ད་ག་རང་གི་མི་རིགས་ཀྱི་ཡོན་ཏན་དེ་དགོས་ཡོད་དུས་བཞག་དེ་ད། དེ་ནས་དབྱིན་ཇི་སྦྱོང་ན་ཡག་པོ་རེད་མ་རེད། ང་དབྱིན་ཇི་དགེ་རྒན་ཁྱོད་ལྷག་གི་མེད། ཨོ་ལ་ཨོ་ལ། ཨོ་གི་མེད་ཟེར་མ་ཧྲི་ན་ར། དཔེ་བཞག་ན་ཁ་ཟེར་གཞན་པའི་ལྟ་ཚུལ་དེ་མོ་ཟེར། དེ་རེད། དེ་རེད། ཡིན་ད་མིན་ད་ད་ང་ཚོ་སོང་ར་ཡིན་ན་ད་ང་ཚོ་དེ་ལོ་རྒྱུས་དེ་འབད་སོང་ད་གོ་ད་ཡི་གེ་གལ་ཆེ་གི་ད་སོང་ད་གོ་ང་ཚེ་ར་སེམས་མ་དུ་སོང་གི་དེ་ད་གི་བོད་ཡིག་འདི་གལ་ཆེ་གི་ཟེར་ད་སྐལ་ལྡན་གི་མི་འགྱུར་ཧྲི་ཧྥན་ཧྲི་ཀྲུན་དུ་བཙུགས། དེ་ནང་ད་གི་ཁི་རི་ད་ང་ད་གི་ད་ང་ད་དུ་ལེ་ར་ཞང་ཚེ་འདྲ་ཀྲོང་ཡང་གི་ད། གི་ངེས་གཞི་གི་ད་ད་ཤོ་ངོ་བོ་འུ་ལོག་གི་བཏང་ནི་རེད། ད་ཚོ་ད་པིན་པ་ཁི་རེད། ད་ཚོ་པིན་ཁི་ངོ་མ་རེད། བོད་ཡིག་གི་སྡེ་ཁག་དེ་ངས་ད་གན་ཆེན་འགྲོ་བཤད་འདི་ད་རྒྱ་ཟོར་གི་ངས་ར་ཁི་ཚོ་སློབ་གསོ་ཚེ་བཤད་ལས་ད་ད་ཁུ་རྒྱ་འདྲ་འགྲོ་ཇེ་ཆེ་དང་ཨ་ཆུ་ག་ནི་ཁིར་མོ་ཁྱབ་ཆུང་སོང་ལེ་རེད། ཐེ་སོང་སོང་ད་དྲུག་ཁིར་ཟེར། ད་ཆང་གོ་བྱ་བ་དང་གི་བོད་གི་ས་ཆ་འདི་འདྲ་ཟིག་ཆེ་གི། མི་གྲངས་དེ་མ་ཟིག་མང་ག་ར་ད་ཨ་ཚོ་ལ་གི་ཡིག་སློབ་གསོ་ཏོ་ཤོག་ན་སློབ་ནོ་དེ་འདྲ་ད་འདྲ་ཡོད་ས་མེད་ས་ཉི་ག་ཡོད་གི། ང་ཚོ་ཤོག་སོག་གི་སློབ་ན་ཧྲ་གི་ཟིག་དེ་ལྷ་ས། ཁམས་པ། ཆང་ཧེ། ཡུན་ནན། ད་ཀན་སུའུ་ཞིང་ཆེན་ལྔ་གི་དུ་སློབ་མ་དུ་བསྡུས་ན་ཆོག་ནོ། དེ་ཡང་ཡར་མར་རྒྱུག་རྒྱུག་རྒྱུག་གི་ཀྲོང་ཡང་ང་རྒྱུག་དེ་གི་འདུག་འདི་སོང་སོང་སོང་ད་ང་མ་ཏོ་ཆོག་ནོ་གི་འཛིན་ཡིག་ཏུ་ཐོན་ད་ད་སྐབས་ད་ལྷ་སར་བོད་ཡོངས་རྫོགས་ཡོད། དེ་རེད། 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 ལྷ་ས་ད་སློབ་མ་ལ་མང་པོ་ཡོད་ས་རེད། ལྷ་ས་སློབ་མ་ཕལ་ཆེར་200་ཟིན་འདུག། ཨོ་ཧོ་ཧོ། ད་ཡར་རྒྱས་ཆེ་བ་རེད། བསེ་ཚང་བློ་བཟང་དཔལ་ལྡན་མཆོག་ནི་ཕྱི་ལོ་1938ལོར་མཚོ་སྔོན་ཞིང་ཆེན་རྨ་ལྷོ་རོང་བོ་སྡེ་འདུས་ཀྱི་ཐེ་བུ་ཞེས་པར་སྐུ་འཁྲུངས། ཕྱི་ལོ་1951ལོར་གདན་ས་ཆེན་པོ་འབྲས་སྤུངས་སུ་ཕེབས་ཏེ་ཐུན་མོང་དང་ཐུན་མོང་མ་ཡིན་པའི་རིག་གནས་ལ་སློབ་གཉེར་མཛད། ཕྱི་ལོ་1979ལོ་ནས་ཀན་ལྷོ་ས་ཆ་ལ་སློབ་གྲྭའི་དགེ་རྒན་གནང་སྟེ་སློབ་མ་ཁྲི་སྟོང་མང་པོ་གསོ་སྐྱོང་གནང་བ་སོགས་མི་རིགས་སློབ་གསོ་ལ་མཛད་རྗེས་རྨད་དུ་བྱུང་བ་བཞག། ཚངས་སྲས་བཞད་པའི་སྒྲ་དབྱངས་དང་། དགེ་ལྡན་གྲུབ་མཐའ་འཇམ་མགོན་བསྟན་པའི་མཛེས་རྒྱན་ཞེས་པ་སོགས་གསུང་རྩོམ་མང་པོ་སྤེལ། དེ་རིང་བྱམས་པའི་ཁ་བརྡ་ལེ་ཚན་ཆེད་དུ་ཀན་སུའུ་ལན་གྲུ་ལ་སོང་ནས། ཀན་སུའུ་མི་རིགས་དགེ་འོས་སློབ་གྲྭ་ཆེན་མོའི་དགེ་རྒན་ཆེན་མོ་ཨ་ལགས་བསེ་ཚང་ལགས་དང་མཉམ་དུ་ཁ་བརྡ་བྱེད་ཀྱི་ཡོད་པས། ཁྱེད་ཀྱིས་མུ་མཐུད་དེ་གསན་གཟིགས་གནང་བར་དགའ་བསུ་ཞུ། ཨ་ལགས་ཀྱིས་འདི་གི་ད་སྒོར་མོ་ཡོད་ར། སྒོར་མོ་མང་པོ་གི་དེ་ནས་ཐེབས་རྩ་བཞག་ནས་སློབ་མ་མང་པོ་གསོ་ཡོད་རེད་ཟེར། དེ་ང་ཚོ་གོ་དེ་འདི་འདྲ་གསུངས་འདུག་ལ་ལ་ཟེར་ནས། ད་དེ་རིང་སང་ཉིན་ང་ཚོ་བོད་པ་ཚོ་གི་དགོན་པ་གི་འདུ་ཁང་བཞེངས་ནས་ལྷ་སྐུ་མང་པོ་བཞེངས་ཡོད་རེད་ཟེར། དེ་ལ་ལ་གི་ཟེར་ན་ལྷ་སྐུ་བཞེངས་རྒྱུ་དེ་གཙོ་བོ་མ་རེད། སློབ་མ་བཞེངས་དགོས་གི་རེད་ཟེར། དེ་གི་ཐད་ནས་ལ་ཨ་ལགས་ལ་ལྟ་ཚུལ་ག་རེ། ལྷ་སྐུ་བཞེངས་ན་དགའ་ས་རེད་དོ། སློབ་མ་བཞེངས་ན་དགའ་ས་རེད། དེ་གི་ཐད་ནས་ལྟ་ཚུལ་ཅི་འདྲ་ཡོད། ད་རང་གི་བོད་དུ་ད་ལྷ་སྐུ་ར་ཅིག་ངོ་ད་གཙོ་བོ་ད་སྐུ་བྱ་ལས་སུ་དང་སློབ་མ་འདི་སྐྱོང་རྒྱུ་གལ་ཆེ་གི། ལྷ་སྐུ་ཡང་གལ་ཆེ་རེད། སློབ་མ་དེ་ལས་གལ་ཆེ་རེད། སློབ་མ་གཙོ་བོ་གལ་ཆེ་རེད། ང་གི་བོད་གི་བྱ་བ་འདི་ཡུན་རིང་པོ་གནས་རྒྱུ་སློབ་མ་ཐུག་དོ་ན། ཡུན་རིང་པོ་ང་ཚོས་ད་ད་ཚོད་ང་ཚོས་ད་ལོ་ལོན་ཆེན་པོ་ཚར་དགོས་འདུག། ད་ང་ཚོ་རེ་བ་ཟེར་སུ་ལོ་ཆུང་ཆུང་ཟེར་པོ། དེ་རེད། འདི་ཟེར་མོ་འདི་རྒྱུན་འཛིན་མ་བྱས་ན་ད་ཡང་རྒྱུན་འཛིན་ནི་ཡོད་མ་རེད། དེ་རེད། དེ་རེད། འགྱུར་ལྡོག་བྱེད་ནི་རེད། མ་འོངས་པ་ལ་རྒྱུན་འཛིན་བཟོ་མཁན་མི་གི་འཛིན་གི་རེད་མི་སྲིད། རྒྱུན་འཛིན་ཆེད་དུ་ད་ཆུང་ཆུང་འདི་ཚོ་དག་ཞིག་སེམས་གཏིང་གི་ཤེས་རིག་ཅིག་ནི་དེ་ཚོ་ཅིག་སློབ་དགོས་ནི། དེ་རེད། དེ་རེད། སློབ་ན་ད་ཡུན་རིང་གི་རེད། དེ་མ་བྱས་ན་གནས་སྐབས་ཀྱི་ཧ་ད་ཡང་ལོ་ཚ་ཚ་འགོར་དུ་རེད། ཡང་ཕྱིར་འགྱུར། དེ་རེད། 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 ད་མ་ཁ་སོ་རྒྱུན་འཛིན་ད་གལ་ཆེ་གི་ཟེར། ང་ཚོ་སློབ་འབྲོག་པ་ཚོ་ཚོ་ཀ་ཤག་ཆེ་གི་དེར་ད་ཚོ་སློབ་རིམ་དུ་ཐམས་ཅད་པོ་ཚང་མ་རང་གི་སྒེར་གྱི་འཛིན་དགོས་ནི་སྟབས་ཀྱི་ཧོན་ད་སྐབས་ལས་ཡོད་གི། དེ་རེད། དེ་རེད། དཔེ་ཁིར་ཅིག་བཞག་ན་ང་ཚོའི་རྨ་ཆུ་ནས་བུ་མོ་ཁིར་ཟིག། ད་ ཁིར་ཁིར་ཞིག་ཡག་པ་འདོན་ནི་ཟིག་མ་རེད། དེ་ཁིར་གི་གང་གི་སློབ་གྲྭ་ནང་གི་ཡི་གེ་བཏོན་ནས་ད་ཁིར་གི་ཐོག་བཏང་ནི། ཆད་པ་བཞག་ནི། སློབ་མ་ཆད་པ་བཞག་ད་སྒོར་མོ་སྟེར་རྒྱུ་མེད་གི། ཡ། སྒོར་མོ་སྟེར་རྒྱུ་མེད་གི། ད་ཁི་ཁྲུ་ཡི་རྒྱུ་དེ་སུ་གོ། ཨོ། སྒོར་མོ་སྟེར་རྒྱུ་མེད་ནི་མ་ཕུད་ལི་ཡིས། ཨོ། ཕུད་རྒྱུ། ཨོ། ཁི་མེད་དེ་ངས་ཁི་གི་རྩ་ཅི་བྱས་ནས་ཁི་མ་ཚུད་བཞག་གི། ཁི་གི་ཡུལ་ན་ཁི་གི་ཨ་མ་ཞིག་གོ་མ་གཏོགས་མི་འདུག། ཡ། གི། ཟོག་གཅིག་མ་གཏོགས་སུ་ཡང་མི་འདུག། ཟོག་གཅིག། ནང་ལ་ཟོག་གཅིག་མ་གཏོགས། ཨོ། སེམས་ཅན་གཅིག་མ་གཏོགས་ཅི་ཡང་མི་འདུག། ད་ལྕགས་ཅི་མེད་པོ་མེད་པོ་རེད། དེ་རེད། དེ་རེད། ད་ཟོག་གཅིག་པོ་དེ་བཙོང་བཏང་ནས་ད། དེ་ནས་ཁྱིམ་ནང་ལ། ད་ཅིག་འོ་མ་ལ་མེད། འོ་མ་ལ། ཨོ། དེ་ཡིན་གྱི། ད་དེ་འདྲའི་ཐབས་སྡུག་དེ་འདྲ་ངས་རྨ་ཆུ་རྫོང་ང་ཅིག་བཤད། རྨ་ཆུ་རྫོང་གི་དེ་རེད། རྫོང་དཔོན་དེ་ཚོ་ཅིག་བཤད་ལེ། དེ་ཡིན་ནས་དེ་ད་ཞིམ་པོ་དེ་ཁི་གེ་ཁི་ཁྲུ་མེད་ཡི་ཅོ་ཅེ། སློབ་གྲྭ་ནང་གི་འདུག་ཅོ་ཅེ། དེ་ད་ཁི་གེ་དེ་སྒོར་མོ་རྨ་ཆུ་རྫོང་གི་ཁུར་གི་ཅིག་རེད། དེ་ཚོ་སློབ་མ་མེད་པོ་མང་གི། དེ་རེད། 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 དེ་དང་ད་ངས་བཀོད་པ་འཐེན་ནས་ཞང་ཀང་ན་ང་ཡོན་བདག་སྐོར་ཅིག་ཡོད། དེ་རེད། དེ་ཚོ་ང་རང་གི་དེ་མོ་ནུས་པ་མེད་ཀར། དེ་ཚོ་ཐེབས་རྩ་བཙུགས་ནས། ཐེབས་རྩ་ཚོགས་པ་ཟིག། སྲིད་སང་ཐེབས་རྩ་ཚོགས་པ་ཟིག་དེ་མ་ཟིག་ཞུ། དེ་གི་ད་ཆོས་ཁྲིད་འདི་ཅིག་བཤད། དེ་རེད། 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 དེ་ཆོས་ཁྲིད་འདི་ར་ལོ་ཞིག་ཡིན་ཟིག་ཡང་ཐེབས་རྩ་ཚོགས་པ་སྒོར་མོ་ཟིག་བྱིན་དར་སློབ་མ་དཀའ་ལས་ཅན་པོ་དེ། དེ་གི་ཞང་ཀང་གི་དེ་ད་ད་ཕྱི་ལོ་ཅི་ག་ཟིག་ཡིན་གོ། དེ་རེད། དེ་རེད། ད་ལོ་བར་དུ། ང་ཚོ་ད་ལོ་བར་དུ་ལོ་རེ་རེ་ལ་ད་ཨ་ལགས་ཀྱི་སློབ་མ་བརྒྱ་ཚོ་མང་པོ་ལ་དེ་ནས་ཐེབས་རྩ་སྤྲད་གི་ཡོད་རེད། དེ་བྱས་ནས་ད་ལོ་བར་དུ་ཞང་ཀང་དེ་ད་སྒོར་མོ་སློབ་མ་རེ་སྒོར་མོ་300 400 500 དེ་བྱས་ནས་སྒོར་མོ་ཁྲི་ཚོ་མང་པོ་ཟིག་ཞང་ཀང་དེ་ད་ལོ་བར་དུ་ཡོང་ད། དེ་རེད། དེ་རེད། ད་ལོ་བར་དུ་ཡོང་ད། ད་ལོ་རྫ་མ་ཡོང་ཤེས། དེ་རེད། དེ་རེད། ད་བར་ངས་དུམ་དུ་བཙལ་ནས་དེ་ནས་ད་འདི་ཐེབས་རྩ་ཚོགས་པ་དེའི་ཐོག་ད་སྲིད་སང་ཐེབས་རྩ་ཚོགས་པ་ཟིག་དེ་མ་ཟིག་ཡོད། དེ་རེད། དེ་རེད། དེ་སློབ་མ་ཚོ་དེ་མ་ཕན་ཚུན་མ་བཏང་ན་ད་ཁོ་སློབ་མ་ཚོ་ཧོན་ད་མེད་པོ་རེད། དེ་རེད། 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 དེ་མི་ཚད་ཟེར་བ་ང་ཀན་ནང་གི་ཡང་སློབ་གྲྭ་ཆུང་ཆུང་སྐོར་ཟིག་གི་མིང་ཤོག་གྲངས་ཡིན་དོན་ནར། དེ་རེད། དེ་རེད། མིང་ཤོག་གྲངས་དེ་ཟོར་ཀ་སོང་ཡང་དེ་ཐ་ཀ་གི་ས་འདྲེ་ས་འདྲེ་ན་ཅིག་འབྱོར་ལྡན་དེ་མར་ཡོད་ན་ཁ་ཟོར་ཀ་རོགས་རེ་ཡི་གེ་ཅིག་ཆུ་བཞི། གྲོ་ནས། གྲོ་ནས་གི་གྲོང་ཤོག་ཆུ་བཞི་དེའི་གྲོང་ཤོག་དེ་ག་ཀན་ནང་གི་མིང་ཤོག་དེ་བྱས་ནས་དེ་ག་མིང་ཤོག་གྲངས་ཟིག་ག་གྲངས་སུམ་ཅུ་ཟིག་གི་མིང་ཤོག་གྲངས། དེ་དེ་དེ། ངའི་མགོ་མགོ་ཚེ་སློབ་མ་ཚོ་དང་དགེ་རྒན་ཚོ་ཁུར་ཡིན་དགོས་འདུག་ཟེར། དེ་རེད། དེ་རེད། དགེ་རྒན་ཚོ་ངའི་ཤོག་གྲངས་ཟེར་གི་དགེ་རྒན་ཚོ་ཚོ་ག་མན་དགེ་རྒན་ཚོས་སློབ་མ་ཚོ་ཐོ་ཡོང་ང་ཐོ་གཏོང་ད་སློབ་མ་ཚོ་ཡག་པོ་ཡོང་ནི་མ་རེད། དེ་རེད། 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 དགེ་རྒན་ཁྱེད་ཚོ་སེམས་གི་ནང་གི་སློབ་མ་ཤ་ཚ་རང་གི་ཞིག་བུ་ཕྲུག་གི་འདང་རྒྱབ་འདི་དེ་མོ་གི་ཚུལ་བཟུང་སློབ་མ་ཤ་ཚ་དགོས་འདུག་ཨོ། དེ་གི་ད་རང་གི་ཞིག་མ་ཀ་དགེ་རྒན་ཨ་ཟེར་ཡོང་ན་སློབ་མ་ཡག་པོ་ཡོང་། ད་ཨ་ལགས་གི་ད་རེས་སོང་ནི་སོང་ནི་དགེ་རྒན་ཡག་པོ་གཅིག་གི་ནི་ཆ་རྐྱེན་གཙོ་བོ་དེ་ག་འདི་རེད། ཆ་རྐྱེན་གཙོ་བོ་དེ། ཆ་རྐྱེན་གཙོ་བོ་དེ་མ་ཀ་སློབ་མ་ཤ་ཚ་དགོས། སློབ་མ་ལ་ཤ་ཚ་དགོས། ཤ་དགོས། སློབ་མ་ལ་ཤ་ཚ། ཡི་གེ་ཐོག་གི་ཤ་དེ་མི་ཚད་སློབ་མ་གི་ཀུན་སྤྱོད་སྤྱོད་ལམ། འདི་ཐམས་ཅད་པོ་ཚང་མ་དགེ་རྒན་གི་བཀོད་པ་ཡོད། ད་དགེ་རྒན་འགན་འཁུར་དང་ད་སློབ་མ་མི་འདྲ་ཟིག་ཡོང་། དེ་རེད། དེ་རེད། སློབ་མ་ལ་ཤ་ཚ། སློབ་མ་གི་ཀུན་སྤྱོད་ལ་སོགས་པ་ཡག་པོ་རེད། ཀུན་སྤྱོད་ལ་སོགས་ཡག་པོ་བཟོ། ད་ཡི་གེ་སློབ་སྦྱོང་ཁེར་མོ་མ་རེད་ཟེར། འདི་ཁོ་མ་རེད། ཡི་གེ་སློབ་སྦྱོང་གཙོ་བོ་མ་རེད། གཙོ་བོ་མ། ཀུན་སྤྱོད་དང་བཅས་པ་བསམ་བློ་དང་བཅས་པ་སློབ་གསོ་དགེ་རྒན་གི་དང་ང་ཚོའི་ཞ་ཡི་ཟིག་ཡིན་ན་དགེ་རྒན་དེ་སྐད་ཆ་ཧོན་དུ་ཉན་འདིར། ཕ་མ་གི་ཡན་ཟིག་ཉན་འདིར། དེ་རེད། དེ་རེད། དགེ་རྒན་ཟིག་དེ་སྐྲག་ས་ཅིག་ལོ་ཡར་ལོ་རྒྱབ་ན་དགེ་རྒན་ད་དེ་སྐྲག་ས་ཅིག་སྐད་ཆ་ཧོན་དུ་ཉན་འདིར། ཐབས་ཀ་དགེ་རྒན་དེ་མ་ཀ་སོ་གི་རང་གི་ཞིག་བུ་ཕྲུག་ཞིག་རང་གི་བུ་ཕྲུག་གི་འདང་གི་སློབ་མ་དེ་ཤ་ཚ་གི་ཞིག་དེ་ད་ཡི་གེ་ཤ་ཚ་ཡི་གེའི་ཐོག་ཡིན་ན་འཚོ་བ་གི་ཐོག་དེ་རེད། དེ་རེད། ཨོ། ཡི་གེ་གི་ཐོག་ནས་འཚོ་བ་གི་ཐད་ནས་འགྲོ་ལུགས་འདུག་ལུགས་ཚང་མ་ལ་སེམས་ཁུར་བཟོ། བསམ་བློ་གི་ཐོག་ད་གི་སློབ་གསོ་བྱ། ད་ཉིད་དེ་བྱ་ངན་པ་མི་ལས་རྒྱུ་བྱ་བ་བཟང་པོ་ལས་རྒྱུ། དེ་མོ་གི་སློབ་གསོ་གི་ད་དགེ་རྒན་གི་ཏང་གི་དགེ་རྒན་འགན་ཁུར་དྲི་ཟེར། ངས་དེ་ཟིན་དགེ་རྒན་ཚོ་ཁྱེད་ཚོ་སྡེ་གི་ཁྱིམ་ཚང་གི་ཞ་ཡི་ཁི་ཚོ་ཨ་ཐར་གི་ཕ་མ་ཚོ་བྱས་ན་ཡོད་ན་དེ་མ་ཚོ་ཁྱེད་ཚོ་སྤེལ་དང་ད་ཁྱོད་ཤི་ཁྱོད་ཁྱེད་བདག་ཤི་ཁྱོད་སྤེལ་དང་། ཁྱོད་ལ་ཡང་སྤྲད་ས་རེད། ཨོ་ལེ། ཁྱོད་གཉིས་སུ་སྤེལ་དང་། དེ་རེད། དེ་རེད། ང་ཚོ་ཅིག་ཟོག་ཟིག་བཅུག་རྒྱུ་ན་ཟོག་དེ་ཤ་ཟ་དགོས། རེད་རེད་རེད་རེད། ཁྱིམ་ཚང་ཟིག་ག་བཅུག་ད་ལོག་ཟིག་བཅུག་རྒྱུ་འོ་འདི་དེ་ནང་ང་བཅུག་ང་འདི་ཕྱི་ད་པ་ཏ་ཡ་མེད་བཅུག་ང་ཚོ་ཤ་གཉིས་སུ་བཅུག་ནི་རེད། གཉིས་སུ་གི་མྱི་ཚེ་གང་བོ་གི་བྱ་བ་དེ་ཁྱོད་བཅུག་བཏང་ནི་རེད། ད་མྱི་ཚེ་ནི་ཉིད་དུ་སློབ་ན་མ་ན་དགེ་རྒན་གི་ལག་ན་ཡོད་ནི་རེད། མྱི་ཚེ་གང་བོ་གི་བྱ་བ་ཡག་པ་ཡོང་རྒྱུ་མཐར་ཐུག་ད་དགེ་རྒན་གི་ལག་ན་ཡོད་ནི་རེད། ཨོ། དེ་རེད། དེ་རེད། དེ་ཐབས་ད་གི་ད་ཡི་གེ་སློབ་རྒྱུ་ཁེར་མོ་མ་རེད། དགེ་རྒན་དེ་བཀའ་དྲིན་འདྲ་ཆེ་ནི་འདྲ། དགེ་རྒན་བརྩི་འཇོག་ཡིན། འགན་ལ་ཆེན་པོ། ཨོ་ལེ། ཨོ་ལེ། ཉེན་ཁ་ལ་ཆེན་པོ། ཨོ་ལེ། ཉེན་ཁ་ཆེན་པོ། དེ་རེད། དེ་རེད། དགེ་རྒན་དེ་མ་ཀ་གཙོ་བོ་གལ་ཆེ་རེད་ཟེར་གི་དེ་ག་ཁི་སོ། དེ་རེད། དེ་རེད། དེ་ད་བརྙན་འཕྲིན་ལྟ་མཁན་ཡིན་ན་འདྲ། ང་ཚོ་གི་ལོ་ཆུང་ཚོ་བོད་གི་ལོ་ཆུང་ཚོ་ལ་རིན་པོ་ཆེ་གི་རེ་བ་ཟེར་གོ་ན་ཡང་འདྲ། དེ་འདྲའི་གཙོ་བོ་ག་འདྲ་རིན་པོ་ཆེ་གི་རེད། ང་ཚོ་བོད་གི་ལོ་ཆུང་ཚོ་དང་ད་བོད་པ་ཚོ་ལ་རེ་བ་ཆེ་ཤོས་ན་ག་འདྲ་རེད་འདུག། ད་མ་ཀ་གཙོ་བོ་རེ་བ་གཙོ་བོ་ད་ཁྱེད་ཚོ་བོད་ཡིག་སྦྱོང་ཟེར་ནས། བོད་སྐད་ཡིག་སྦྱོང་རྒྱུ་དེ་གལ་ཆེ་བོ་ཞིག་རེད། རང་གི་བོད་སྐད་བརྗེད་གི་མ་འཇུག། རང་གི་ཕ་སྐད་དེ་བརྗེད་གི་མ་འཇུག། རང་གི་ཕ་སྐད་དེ་ཤོད་ལ། དེ་མ་ཀ་གཙོ་བོ་རང་གི་བོད་ཡིག་ཨ་ཟི་སྦྱོང་ར་ཁྱེད་ཚོ། ད་བོད་ཡིག་འདི་ཤེས་སོང་ན་འོ་གི་ཡ་ར་བྱ་བ་ལ་གང་ད་རྒྱ་ཡིག་རང་ཤུགས་ཀྱིས་ཤེས་ནི་འགྱོ། ཤེས་ནི་རེད། བོད་ཡིག་ཡག་པོ་ཤེས་ན་རྒྱ་ཡིག་རང་ཤུགས་ཀྱིས་ཤེས་ནི་རེད། རང་ཤུགས་ཀྱིས་ཤེས་འགྱོ། ད་སྐབས་ག་ན་ དགའ་ལྡན་གི་དཔོན་པོ་ཆེ་བོ་ཟོ་གི་ཟོ་ད་ནོར་གི་ཆུང་དུས་བོད་ཡིག་སྦྱངས་ནོ་རྒྱ་ཡིག་མི་གི་དེ་ན་ག་གི་རྒྱ་ཡིག་གི་ཐོག་གི་ཕོ་བྲང་དང་བྱ་བ་བཏོད་དེ་ད་ཧོན་ད་ཧྲ་གི། དེ་རེད། དེ་རེད། 普通话བཤད་དེ་ཧོན་ད་ཧྲ་གི། དེ་རེད། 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 ད་གི་དེ་ཅིག་བོད་ཡིག་ར་བོད་སྐད་དུ་སྦྱངས་ཏེ་རང་གི་སྤྱིར་ན་ཁྱེད་ཚོ་བཤད་ཀྱི་མེད་གི། སྤྱིར་ན་ང་ཚོ་བོད་གི་བ་གི་མི་རིགས་འདི་དྲི་མ་ཟིག་ཉམས་རྒྱུ་མ་རེད་དེ་ཟེར་ནས། དེ་རེད། དེ་རེད། བོད་གི་མི་རིགས་ཉམས་རྒྱུ་མ་རེད། བོད་སྐད་ཡག་པོ་ཤེས་ན། འོ་ལེ་འོ་ལེ། བོད་མི་རིགས་འདི་ཉམས་རྒྱུ་མ་རེད། བོད་མི་རིགས་མ་ཉམས་ན་བོད་གི་རིག་གནས་མི་ཉམས་ར། བོད་གི་རིག་གནས་འདི་ཉམས་འགྲོ། དེ་རེད། དེ་རེད། གཙོ་བོ་ང་ཚོ་རིག་གནས་ད་ཁྱེད་ཚོ་རང་སེམས་རང་སོ་ཁེར་མོ་གང་གི་ཡོན་ཏན་པ་ཟིག་ཉན་རྒྱུ་རེ་བ་དེར་འཛིན་དགོས་ནི་རེད། ད་ཁེར་མོ་མ་རེད། སྤྱིར་ན་རང་གི་མི་རིགས་འདི་སྲུང་ཟེར་ཏེ། རང་རང་གི་མི་རིགས་ཡིན་གི་མི་རིགས་ས་ཞིག་རང་གི་མི་རིགས་འདི་སྲུང་མ། པཎ་ཆེན་རིན་པོ་ཆེ་གིས་དེ་གསུངས་ནི་རེད། ད་རང་གི་མི་རིགས་ཤ་ཚ་ནི་ཟིག་མི་ཚ་ནི་ཟིག་གི་བ་གི་ཟེར་ན། ཁྱིམ་ཚང་ཤ་མི་ཚ་ནི་ཟིག་གི་མི་རིགས་ཤ་མི་ཚ་ཟེར། དེ་རེད། མི་རིགས་ཤ་མི་ཚ་ནི་ཟིག་གི་རྒྱལ་སྤྱི་ཡིན་ཟེར་ཏེ། རྒྱལ་ཁབ་ལ་ཤ་མི་ཚ་ཟེར། ད་རང་སོ་སོ་གི་ད་རང་སྐྱིད་པོ་བྱ་དགོས་ནི་ཟེར། རང་གི་མི་རིགས་ཤ་མི་ཚ་ནི་ཟིག་གི་དེ་མིན་ཏེ། རང་གི་མི་རིགས་ཤ་ཚ་དགོས། མི་རིགས་ལ་རྒྱ་འཛིན་དགོས། མི་རིགས་ལ་རྒྱ་འཛིན་དགོས་ཟེར། ལོགས་ཀ་ཡི་གེ་ཁི་ཚི་རིག་དགོས་ནི་མ་རེད། སོ་ཡོན་ཏན་གི་ཐོག་གི་ཤེས་རིག་ཤེས་ཟེར། ཡོན་ཏན་གི་ཐོག་གི་ཤེས་རིག་ཤེས། ཀླད་པ་འཛིན་དགོས། མི་རིགས་གི་ཐོག་གི་རང་གི་ཚན་རིག་གི་ལག་རྩལ་ཡིན་ཚང་མ་སོགས་གི་ཆི་ཟིག་ཡིན་ན་གང་ཟིག་ཡིན་ན་ཧ་ནོ་འདྲ་མཉམ་ཡོང་ཐུབ་ནས་ཁྱེད་ཚོ་བདེ་གི་ཁྱད་གསོད་མེད་ཡིན་ནི། དེ་མ་ཟིག་སྲིད་དང་ང་ཚོའི་འཛིན་མ་ནང་དང་ང་ཚོ་ནང་དང་ལག་རྩལ་པ་ཡོད་ནི། ཚན་རིག་པ་ཡོད་ནི། ཆི་ཟིག་ཡིན་ན་ཡིན་ཐུབ་ནི་ཟིག་གི་ད་དེ་མ་ཟིག་གི་གཏོང་དགོས་གི་དེ། དེ་རེད། དེ་རེད། དེ་དེ་མ་ཟིག་གི་གཏོང་ད་དེ་གི་ང་ཚོ་བོད་མི་རིགས་ཟིག་ད་དེ་ར་ནང་གི་འཛམ་གླིང་དྲག་གི་ད་ནོ་ང་ཚོ་རིག་གནས་ཁྱད་པར་བ་བཟུང་དེ་ཏག་ཏག་གི་དྲག་ནི། ང་ཚོ་བུ་ཧྲ་གི་ཟིག་ཁི་རེ་ཆག་ནི་མ་རེད། དེ་རེད། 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 གོན་རྒྱུ་ཧྲ་གི་ཟིག་ཆག་ནི་མ་རེད། ཁྱེད་ཚོ་བོད་འདི་ཧ་ན་གི་རིག་གནས་ཟིག་མི་འདྲ་བ་ཟིག་གི་ད་འཛམ་གླིང་ད་ར་ནང་གི་བོད་ཟིག་དེ་མོ་དྲག་གོ་ནི་རེད། དེ་ད་གི་རིག་གནས་དེ་རྒྱུན་སྐྱོང་སེ་ཡེད་དགོས་ནི། རང་སེ་ཡེད་དགོས་ནི་མང་གི་དེ་ཞི་ཞི་དྲ་ཡག་གི་དེ་ཡིན་ནི་མ་རེད། དེ་རིགས་པཎ་ཆེན་རིན་པོ་ཆེ་དེ་གསུངས་ནི་རེད། ད་རྫ་རྔ་ཟིག་གི་ཁྱེད་ཚོས་ཤེས་རེ་མེད་རེད། རྫ་རྔ་ཟིག་གི་ཁྱེད་ཚོས་རྒྱ་ཚོས་རྒྱ་མགོ་དཀར་བོ་ཅན་པོ་དེ་ཚོའི་མདུན་དེ་གི་ད་ཁྱེད་ཚོས་ཀ་ཁ་ཚུགས་དགོས་འདུག་ཁམས་དེ་མ་ཟ་ཐུབ། གལ་སྲིད་ཁྱོད་རང་ཚོ་གི་བོད་ཡིག་ཡག་པོ་མ་ཡོད་ན་མ་འོངས་པ་གི་མགོ་སེར་པོ་དང་མགོ་དཀར་པོ་ཚོ་གི་ཁྱོད་ཚོ་བོད་ཡིག་ལམ་ཁ་ཚུགས་ཀྱི་རེད། དེ་ཚོའི་ནང་གི་ད་ཁྱེད་ཚོས་ཀ་ཁ་ཚུགས་དགོས་ཀྱི་རེད། དེ་མོ་གི་ཚད་ལ་ཐུག་ན་ཐང་ཟིག་གོ་དེ་གསུངས་ནི་རེད་ད། དེ་ལྟར། ད་ལྟའི་འདི་པཎ་ཆེན་རིན་པོ་ཆེ་ལ་བོད་སྐད་ཡིག་ལ་ཧ་ཅང་རྩ་ཆེ་པོ་དང་མཐོང་ཆེ་པོ་སེམས་ཁྲལ་ཆེ་པོ་གནང་ཡོད་ས། ང་མ་སྐབས་སུ་པཎ་ཆེན་རིན་པོ་ཆེ་གི་གསུང་ནོ་དེ་ཡིད་ལ་བ་གི་ཟེར་དེའི་སེམས་པ་ཤུགས་རྐྱེན་ཐེབས་ནི་ད་ང་ཚོ་བོད་ཕྲུག་བོད་ཡིག་གི་ཐོག་ནས་དེ་རེད། དེ་རེད། དེ་རེད། བརྩེ་དུང་ཆེ་ནི་དེ་མ་ཟིག་གི་རྒྱུ་རྐྱེན་དེ་རེད། དེ་རེད། དེ་ར་གཅེས་འཛིན་མེད་ར་ཚོ་ཆུང་དུས་སུ་དེ་མོ་ཟིག་ཡིད་ལ་ཤར་རྒྱུ་ཡོད་ནི་མ་རེད། ད་བོད་ཡིག་ཟིག་འདི་ད་རང་གི་བོད་ཟིག་ད་ལྟ་ཐོག་ལྟར་ས་ཡིད་ལ་དེ་མོ་ཤར་རྒྱུ་ཡོད་ནི་མ་རེད། དེ་རེད། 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 པཎ་ཆེན་རིན་པོ་ཆེ་གི་སྐུ་ཚེ་དེ་ཤེས་ད་ཡར་མར་སོང་ཡི་ཞང་ཞིང་ན་དེ་གི་སོང་ད་ཁོང་རིག་གི་ལ་ལོང་ད་ཞབས་བརྟན་གནང་ནོ། ཁེ་ཁེ་ཡིན་ནོ། ད་དཔེ་ཐོག་ཞབས་བརྟན་གནང་། ད་རང་ཁེ་ཁེ་སྦྱིན་གི་རང་གི་ཚོ་ཐོག་ཞབས་བརྟན་གནང་། གང་སེམས་གི་ད་ང་ཚོ་རང་གི་མི་རིགས་འདི་གཅེས་རྒྱུ་ར་རང་གི་མི་རིགས་འདི་གོང་འཕེལ་ར་གཏོང་རྒྱུ། མི་རིགས་འདི་དེ་རང་ནང་ག་ཞི་བདེ་ཡིན་ནོ་ར་འདི་ཡར་ར་གོང་འཕེལ་འདྲ་མཉམ་ཟིག་ཡོང་དགོས་ནོ་དེ་སོང་ཁོང་རིག་གི་སྦྱིན་གི་དེ་སོང་གི་ད་བ་ནི་རེད། དེ་རེད། དེ་རེད། དེ་ཐབས་དེ་གི་དེ་ཏག་ཏག་སེམས་མ་ཆགས་དེ་ད་སློབ་མ་ར་ཀ་ར་རང་གི་བ་སོ་ཐབས་སུ་ཁོ་ཐག་ཡིན་ཆོ་སེམས་མ་དེ་མ་ཟིག་ཤར་ནས། དེ་རེད། དེ་རེད། ཉི་ཚེ་འདི་ད་ལོ་ད་ཏོག་ཙིག་ལོ་ད་ལོ་ས་ནི་ལོ་83བ་བཏང་། ལོ་83རེད། ད་ལ་ལོང་སོང་ན་ར་མ་ད་སྐད་ཆ་བཤད་ན་ར་ལ་དུར་ད་ཀླད་པ་ནང་ར་མི་ཡོང་གི། མ་རེད། མ་རེད། རེད། ཀླད་པ་ནང་ར་མི་ཡོང་གི། སྐད་ཆ་གསུང་བཤད་ཧ་ཅང་ཡག་པོ་གནང་སོང་། ད་ང་རང་ཚོ་ཡིན་ན་ཧ་ཅང་དེ་རིང་ཨ་ལགས་རིན་པོ་ཆེ་སྐུ་དངོས་སུ་མཇལ་རྒྱུ་བྱུང་། ཁྱད་པར་དུ་ཨ་ལགས་རིན་པོ་ཆེ་གི་ད་གསུང་ཞལ་དྲོན་མོ་དངོས་སུ་ཐོས་རྒྱུ་བྱུང་། ད་ང་ཚོ་བརྙན་འཕྲིན་ལྟ་མཁན་གི་འདི་ལ་ཚང་མ་སེམས་དགའ་ཡོད་ཀྱི་རེད་བསམ། ཡ། བཀའ་དྲིན་ཆེ། ལགས་སོ། ཨ་ལགས་ཐུགས་རྗེ་ཆེ། ཡ། ཡ། ད་བཀའ་དྲིན་ཆེ། སྤྱིར་བཏང་དེ་རིང་སྤྲོ་པོ་བྱུང་། ངོ་མ་ང་ཚོ་གི་ལོ་100ཡི་གི་ཇུས་ཆེན་དེ་སློབ་གསོ་རེད་དེ། སློབ་གསོ་གི་རྩ་བ་དགེ་རྒན་ལ་དེ་རེད་ཡ། ད་དགེ་ཨ་ལགས་རིན་པོ་ཆེ་གི་ད་སྤྱིར་བཏང་ངོས་ཀྱི་དགོན་པ་གི་དེ་འདྲ་ཕྱག་ལས་དང་སྤྱི་ཚོགས་ཀྱི་ཕྱག་ལས་མང་པོ་གི་ནང་ནས་ད་མི་ཚེ་དེ་འདྲའི་རིང་པོ་ཅིག་ནང་ལ་སློབ་མ་སྐྱོང་རྒྱུ་དང་སློབ་ཁྲིད་བཟོ་རྒྱུ་དང་དཔེ་ཆ་བརྩམ་རྒྱུ་དེ་ཚོ་གི་ཕྱག་ལས་ད་འཆད་རྩོད་རྩོམ་གསུམ་གི་ཕྱག་ལས་མང་པོ་ཅིག་གནང་བ་རེད། དེ་གི་ང་ཚོ་གི་ད་བོད་གི་རིག་གནས་འཛིན་སྐྱོང་སྤེལ་གསུམ་གི་ཐད་ལ་ངོ་མ་བྱས་རྗེས་བླ་ན་མེད་པ་ཅིག་ང་ཚོ་ཀྱང་ཁ་མི་སྙིང་ནས་ད་ཨ་ལགས་གཙོ་བྱས་པའི་ང་ཚོ་བོད་ཀྱི་རྒན་རབས་པ་ཚང་མ་ལ་ཐུགས་རྗེ་ཆེ་ཞུ་གི་ཡོད། བཀའ་དྲིན་ཆེ། དེ་ནས་སྐུ་ཚེ་བསྐལ་བརྒྱར་བརྟན། ད་ཁྱེད་ཚོ་ཧ་ནོ་འདི་མོ་གི་ཁྱོད་གཙོ་བོ་བྱས་འདི་ཚོ་ཧ་ནོ་གི་ད་འདི་མོ་ང་ཚོ་བོད་ཀྱི་རིག་གནས་འདི་ཤ་ཚ་འདི་ཞིག་གི་སེམས་ཀྱི་འདི་དགའ་ཡི་ཤ་ཚ་འདི་མོ་གི་བྱ་བ་ལ་ལོང་བ་སོང་བརྙན་པར་འདི་གི་ལང་དྲིལ་བསྒྲགས་བྱས་ནས་འདི་ར་བྱ་བ་གལ་ཆེན་ཟེར། ལགས་སོ། འདི་བྱ་བ་གལ་ཆེན་ཟེར། མ་ག་གཙོ་བོ་དྲིལ་བསྒྲགས་འདི་གལ་ཆེན་རེད། ལགས་སོ། དེ་གི་ཀུན་ཏུ་ངོ་མ་སེམས་གཏིང་གི་བཀའ་དྲིན་ཆེ་ཞུ་ནས། ལགས་སོ། ངས་བཀའ་དྲིན་ཆེ། འདི་མོ་གི་བྱ་བ་ད་ང་ཚོ་བོད་མི་རིགས་སྤྱི་ཡན་ཐོག་གོ་ནི་རེད། དེ་མོ་གི་ཡང་ཁི་རེ་ཡིན་རིགས་ཀྱི་བྱ་བ་མ་རེད། སྤྱི་ཡན་ཐོག་གོ་བཀའ་དྲིན་ཆེ་ད། ལགས་སོ་རིན་པོ་ཆེ། ལགས་སོ། གཟིགས་མོ་བ་ལྷན་རྒྱས། དེ་རིང་གི་བྱམས་པའི་ཁ་བརྡ་ལེ་ཚན་མཚམས་འདི་ནས་འཇོག་གི་ཞུ། ལེ་ཚན་རྗེས་མའི་ནང་དུ་ང་ཚོ་སླར་ཡང་མཇལ། ཁྱེད་རྣམ་པའི་ཅི་བསམ་བཀྲ་ཤིས། གང་ལེགས་དོན་འགྲུབ།